ኦሪት ዘሌዋውያን ምዕራፍ 19። ወነበቦ እግዚአብሔር ለሙሴ ወይቤሎ በሎሙ ለኵሉ ተዓይነ ደቂቀ እስራኤል ቅዱሳነ ኩኑ እስመ ቅዱስ አነ እግዚአብሔር አምላክክሙ። አሐዱ አሐዱ እምኔክሙ ይፍራህ አባሁ ወእሞ ወሰንበታትየ ዕቀቡ። ወኢትትልዉ አማልክተ ወኢትግበሩ ለክሙ አማልክተ ዘስብኮ እስመ አነ ውእቱ እግዚአብሔር አምላክክሙ። ወእመ ሦዕክሙ መሥዋዕተ መድኃኒት ለእግዚአብሔር አንጺሐክሙ ሡዑ ወበዕለተ ትበልዑ ይብልዕዎ አው በእሳትኒ ወለእመቦ ዘተርፈ በሣልስት ዕለት ያውዕይዎ በእሳት። ወለእመሰ በልዕዎ ውስተ ብትክ ይትኌለቍ ወኢይትዌከፎ ወለዘበልዖ ኃጢአተ ይከውኖ እስመ አርኰሰ ቅድሳቶ ለእግዚአብሔር። ለትሠረው ይእቲ ነፍስ እንተ በልዐቶ እምሕዝባ። ወአመ ማሕረር ሶበ ተዐጽዱ እክለ ምድርክሙ ኢታንጽሑ ዐጺደ ገራህትክሙ ወኢትእርዩ ዘወድቀ እክለ እንዘ ተዐጽዱ። ወዐጸደ ወይንከኒ ኢታስተናጽሕ ቀሲመ ወኢትትቀረም ሕንባባተ ወይንከ ዘወድቀ ለነዳይ ወለግዩር ተኀድጎ እስመ አነ እግዚአብሔር አምላክክሙ። ወኢትስርቁ ወኢተሐስዉ ወአልቦ ዘይትዔገል ካልኦ ወኢትምሐሉ በስምየ በሐሰት ወኢታርክሱ ስሞ ቅዱሰ ለአምላክክሙ እስመ አነ እግዚአብሔር አምላክክሙ። ወኢተዐምፅ ካልእከ ወኢትሒድ ወኢይቢት ኀቤከ ዐስቡ ለዐሳብከ እስከ ይጸብሕ ወኢትንብብ ሕሱመ ላዕለ ጽሙም ወኢትደይ ዕቅፍተ ቅድመ ዕውር ወፍርሆ ለእግዚአብሔር አምላክከ እስመ አነ እግዚአብሔር አምላክክሙ። ወኢትግበሩ ዐመፃ በውስተ ፍትሕ ወኢታድልዉ ለገጸ ነዳይ ወኢታድልዉ ለገጸ ዐቢይ በጽድቅ ኰንኖ ለካልእከ። ወኢትሑር በጕሕሉት ውስተ ሕዝብከ ወኢትቁም ላዕለ ነፍሰ ካልእከ እስመ አነ እግዚአብሔር አምላክከ። ወኢተዐምፆ ለካልእከ ወኢትጽልኦ በልብከ ዝልፎ ወአይድዖ እንተ ተሐይሶ ለካልእከ ወኢትግበር በእንቲአሁ ኃጢአተ። ወኢትትበቀል ለሊከ ወኢትትቀየም ላዕለ ደቂቀ ሕዝብከ ወአፍቅር ካልእከ ከመ ነፍስከ እስመ አነ እግዚአብሔር አምላክከ። ወዕቀብ ሕግየ ወኢትሕርጽ ብዕራየከ በዘባዕድ አርዑት ወኢትትክል ውስተ ዐጸደ ወይንከ ዘዘዚአሁ ወልብስኒ ዘእምክልኤቱ እንመቱ ኀፍረት ውእቱ ወኢትልበስ። ወዘሰከበ ምስለ ብእሲት እንተ ዕቅብት ይእቲ ለብእሲ ገብር እንተ ቤዛሃ ኢተውህበ ላቲ ወግእዛነ ኢተግእዘት ይዔይኑ ሎቱ ይዔይኑ ሎቱ ዘይሁቦ ወኢይሙት እስመ ኢግእዘት። ወያመጽእ ዘበእንተ ንስሓሁ በግዐ ለእግዚአብሔር ኀበ ኆኅተ ደብተራ ዘመርጡል ወያስተሰሪ ሎቱ ካህን በውእቱ በግዕ ቅድመ እግዚአብሔር እስመ ነስሐ በዘአበሰ ወትትኀደግ ሎቱ ኃጢአቱ እንተ አበሰ። ወአመ ቦእክሙ ውስተ ምድር እንተ ይሁበክሙ እግዚአብሔር አምላክክሙ ወተከልክሙ እምኵሉ ዕፅ ዘይበልዑ ታነጽሕዎ እምኵሉ ርኵስ። ወፍሬሁኒ ዘሠለስቱ ዓም ርኩስ ውእቱ ለክሙ ኢትብልዕዎ። ወበራብዕ ዓም ይኩን ኵሉ ፍሬሁ ቅዱሰ ወስቡሐ ለእግዚአብሔር። ወበኃምስ ዓም ብልዑ ውእቱ ለክሙ ፍሬሁ እስመ አነ እግዚአብሔር አምላክክሙ። ወኢትብልዑ በውስተ አድባር ወኢትርኰሱ ወኢትጠየሩ በዖፍ ወኢትግበሩ ለክሙ ቈናዝተ እምጸጕረ ርእስክሙ ወኢትላጽዩ ጽሕመ ገጽክሙ። ወእመቦ ዘሞተ መላጼ ኢታቅርቡ ውስተ ሥጋሁ ወኢትፍጥሩ ለክሙ ፈጠራ እስመ አነ እግዚአብሔር አምላክክሙ። ወኢታርኵስ ወለተከ ወኢታዘምዋ ወኢትዘሙ ምድር ወኢትምላእ ምድር ዐመፃ። ዕቀቡ ሰንበታትየ ወፍርሁ እምቅዱሳንየ እስመ አነ እግዚአብሔር አምላክክሙ። ወኢትትልዉ ሰብአ ሐረስ ወሰብአ ሥራይ ከመ ኢትርኰሱ ቦሙ እስመ አነ እግዚአብሔር አምላክክሙ። ቅድመ ዘሲበት ተንሥእ ወአክብር ገጸ አረጋዊ ወፍራህ እግዚአብሔርሃ አምላክከ እስመ አነ እግዚአብሔር አምላክክሙ። ወለእመቦ ዘመጽአ ኀቤክሙ ግዩር ኢትሣቅይዎ በውስተ ምድርክሙ ከመ ዘእምፍጥረቱ ይኩን ለክሙ ግዩር ዘመጽአ ኀቤክሙ ወአፍቅርዎ ከመ ርእስክሙ እስመ ግዩራነ ኮንክሙ በምድረ ግብፅ ወአነ ውእቱ እግዚአብሔር አምላክክሙ። ወኢትግበሩ ዐመፃ በውስተ ፍትሕ ወኢበውስተ ኍልቈ ሳብዕ ወኢበመስፈርት ወኢበመዳልው መዳልዊከኒ ዘበጽድቅ ይኩን ወመስፈርትከኒ ዘበጽድቅ ይኩን ወአእባኒከኒ ዘበጽድቅ ይኩናከ። እስመ አነ እግዚአብሔር አምላክክሙ ዘአውፃእኩክሙ እምድረ ግብፅ። ወዕቀቡ ኵሎ ሕግየ ወኵሎ ትእዛዝየ ወግበርዎ እስመ አነ እግዚአብሔር አምላክክሙ።